ክቡራት ሓይሳም ወሓይሳት መታቅብለትና ምን እሊ እንዴ አትሌና አክባር ለሰዓት እግል ንቀድም እግልኩም ቱ። ከእሰልፍ አርእስ አክባር እቡ እንበድር። ዲብ ገለብ ከዛናት ሐዲስ እንዴ ሻቃ ደሐራ። እት አቅሊም እዳረት ባርካ ጌማም ወራት ምህሮ እግል ዐባይ ሰርገለት። እት አቅሊም ምግብ ጌማም ወራታት መንገፎ እጅትማዕየት ገብአ። ማሊ፣ ቡርኪና ፋሶ ወኒጀር ሊካ ኤኮዋስ ናክረያሃ። ሩስያ ወኢራን ዕላቀት እስትራቴጅየት ዲባ ለተአባጽሕ እትፋቅየት ወደያ። ወብሪጣንያ ህጎጋይ እቅትሳድ ሳድፋ ክምሰል ሀላ ሸርሓ። አርእስ አክባር ታብዓኩም፣ አዜ ዲብ ተፋሲል አክባር እግል ንትዓዴ። እብ መዓወነት እዳረት አቅሊም ዐንሰባ፣ ውዛረት ሐርስ ዲብ ምዴርየት ገለብ እዳራት ደዋይሕ መዛባጥ ወመራት ለአሻቀው ክልኦት ከዛን እት ዮም 23 ዲሰምበር ደሐረው። ለእብ ዓመት ዝያድ 310 ምትር ኩቦ እግል ልጽበጥ ለአቀድር ከዛናት መሕገዝ ማይ ሲቶ አዳም ወንዋይ እንዴ አርሃ፣ እት ዐማር ሐርስ ዶር ክምሰል ቀድም ናይ ዶሉ መስኡል ቅስም ሐርስ ወእርድ አቅሊም ዐንሰበ አሰይድ ገብረመስቀል ተወልደ ሐበራ። ቃእድ ናይላ ዲባ ሽቁል ዶር ዐቢ ለአቀደመ ክፈል ጄሽ 37 ኮሎኔል ገብርኤል ወልደስላሴ እብ ጀሀቱ፣ ለባካት ምን ሰነት 1988 እስክ ሰነት 1991 መዓርክ ትሩድ ለገብአ ዲቡ ምድር ፈራሰት ክምሰልቱ እንዴ ሐበራ፣ ለስርጉል ሀለ ሽቁል ክፋል አትመሞት ፊነ ሹሀዳ ክምሰልቱ ሸርሐ። ሙዲርለ ምዴርየት አሰይድ ዑስማን አድም ህዬ፣ ለሽቁል ተአምርተ ናይለ ቅዋት ድፋዕ ኤረትርያ ዲብ ዐማር ወጠን ቀዱሙ ለህለው ዶር ክምሰልተ እንዴ ሸርሐ፣ ዲበ ወራት ለሻረከው ጀሃት ኩሎም ሐመዳ። እት ደንጎባ መዓወነት ወዶር ክፈል ጄሽ 37 ወሸዐብ ለሐመደ ሓክም አቅሊም ዐንሰበ ሰፊር ዐብደለ ሙሰ፣ አተላላይ ናይለ ከዛናት ለልሀይቦ ከደማት እግል ልትአከድ መሻረከት ኩሉ እግል ቲዚድ ፋና። ለዓደት ፍርቀት ዓዳት ክፈል ጄሽ 37 እበ ቀደመቱ ዕፌ ፈን ለአተሌት ዐለት። እት አቅሊም ዐንሰባ ምን ሰነት 2023 እስክ ግርበት ናይ እለ ሰነት ጎነ 15 ከዛን ተሙም ዲብ ሀላ፣ ዲብ እዳራት ደዋይሕ እድርባ ምዴርየት ዔለ በርዕድ ወእንረኩበት ምዴርየት ሐልሐል ክልኦት ከዛን ልሸቀው ክምሰል ህለው ምን ቅስም ሐርስ ወእርድ ለትረከበት ሐብሬ ተአፍህም። እት አቅሊም ጋሽ ባርካ በራምጃት ምህሮ እግል ዐባዪ አብደዮት ቅዌት ወዐረዮት ፍገሪት ሰኔት ክም ረከበት ምኑ ዲበ ገብአ ጌማም ሸርሐ። ተፋሲል ናይ እሊ ከበር ሓሊ ሐሰን ሓሊ እግል ልቀድሙ እግልናቱ። እት አቅሊም ጋሽ ባርካ በራምጃት ምህሮ እግል ዐባዪ አብደዮት ቅዌት ወዐረዮት ፍገሪት ሰኔት ትትረከብ ምኑ ክም ህሌት ዲብ መዲነት ባረንቱ ዲበ ገብአ እጅትማዕ ቀየማ። መስኡል መታብዐት ምህሮ እግል ዐባዪ ዲበ አቅሊም እስታዝ ይስሐቅ ዩሱፍ እተ ቀደመዩ ተቅሪር፣ ለበራምጅ ዲበ ከደማት ተዕሊም ንዙም ለኢረክብ ድዋራት እንዴ ረከዛ ክም ልትሀየብ እንዴ ሐበራ፣ ዲብ ቀበት አርበዕ ሰነት እት በራምጅ አብደዮት ቅዌት ሐድ 15,000 አንሳት ለብእቶም ዝያድ 17,000 ዐባዪ፣ ዲብ በራምጅ ዐረዮት ህዬ ዝያድ 3,800 አንሳት ለብእቶም ሐድ 10,300 መዋጥን በክት ክም ረክበው ሐበራ። መስኡሊን ተዕሊም እታ ምዲርየት እብ ጀሀቶም፣ ዲብ ድዋሮም እብ ሰበት ለገብአ ጅህድ ወፍገሪቱ ዲበ ቀደመው ተቅሪር፣ ለበራምጅ ቅያስ ቅዌት እግል ልንቀስ ወለደንገረው አጀኒት ስናቶም እግል ለዐሩ በክት እግል ለሀሌ ተቅይር ክም አምጽአ እንዴ ሐበረው፣ መጋድዕ ሙደርሲን፣ ኢመትከምካም ደገጊት፣ ሪም ምድር፣ መሕገዝ መዋሰላት ወእትሳላት፣ እተ ክምሰልሁመ ሕዳን አክትበት ሕስር ለለአትሐዝዩ ክምቱ ሸርሐው። እት ውዛረት ተዕሊም ሙዲር ዓም ቅስም ምህሮ እግል ዐባይ ወሜድያ አሰይድ ገብረዝጊ ድማም፣ ዲብ ወራት ደርስ ፈዓልየት በራምጃት ምህሮ እግል ዐባይ፣ በራምጅ አብደዮት ቅዌት ወዐረዮት ለሀላ መጋድዕ እብ ዋጅብ እንዴ ትገነሐ፣ ሐል እግል ወምና ብጽሐት ለህሌት ደረጀት ወኬን እግል ንሄርር፣ ሕበር እግል ንክደም አትፋቀዳ። መስኡል ፈርዕ ስታት ወዐቦት መናህጅ ምህሮ እግል ዐባይ አሰይድ ትካቦ አይሙት እብ ጀሀቱ፣ መትመዳድ መአሰሳት ምህሮ እግል ልፍያሕ፣ ዲብ መዋጥኒን ለትሳዋ አብካት መትነፋዕ እግል ልትአከድ ለገብአ ጅህድ፣ እብ ፍገሪት ዲብ በራምጅ አብደዮት ቅዌት ወምህሮ እግል ዐባይ ፍገሪት ሰኔት ክም ትረከበት ምኑ፣ ዲበ ሐልፈያ ናይ ሕርየት ሰኖታት እበ ገብአ ጅህድ ህዬ፣ አብደዮት ቅዌት 85 ምእታይት ክም በጽሐ አብርሃ። ሓክም እቅሊም ጋሽ ባርካ ሰፊር መሕሙድ ዐሊ ሑሪ ደንጎባ፣ ሙጅተማዕ ለትሳዋ ከደማት ተዕሊም እግል ልርከብ ለገብእ በራምጃት፣ አግደ ህዬ ዲበ እተ ወጅቦም ዕምር በክት ተዕሊም ለኢረክበው አጀኒት በክት ሰኒ ክም ፈትሐ እንዴ ሸርሐ፣ እብ ለትወቀለት እግል ልተላሌ አትፋቀዳ። ፈርዕ ውዛረት ዐመል ወመንገፎ እጅትማዕየት አቅሊም ምግብ ዲብ ሰነት 2024 መንገፎ እጅትማዕየት ዲብ አከዶት ለተአትናያት ሸቅል ክምሰል ሰርገለ ሸርሐ። ወኪለ ፈርዕ ሰይድ ስዩም ዕቅበ ሚካኤል ለአሰርገለ በርናምጅ አከዶት ሕቁቅ አጀኒት ወምስኩናም ወሰብ ዕምር ጥውል፣ አርህዮት ናይ እጅትማዕየት መሻክል መዋጥኒን ወአጥፍሖት መናበረት ሐንለ ውዛረት ለልትረዐው ምስኩናም ሐርብ ምሔርበት ወዓይላት ሹሀዳ ክምሰል ከምክም አብርሃ። ለፈርዕ ዲበ ናይ ሰልፍ ሴዕ ወሬሕ ዝያድ 56.5 ሚልዮን ናቅፈ ሰዳይት ዓይላት ሹሀዳ ክምሰል ደፍዐ፣ ዲብ ዐድ ወካርጅ ለነብሮ መዋጥኒን ለአትበርዐው ዝያድ 1.1 ሚልዮን ናቅፈ እግል 134 ለከስሰን ዓይላት ሹሀዳ ክም ተሀየባ፣ እብ ደረጀት መዓያ ለፈግራ 293,100 ናቅፈ ህዬ፣ እግል 239 ዓይላት ሹሀዳ ግድዓት ክምሰል ተሀየባ፣ እብ ውሕደት ሽቁል ለአሰርገለት ወራት እበ ከስስ ህዬ ሰይድ ስዩም ዲባ ሸርሐ ውርሐት፣ 2004 አካናት ሽቁል ፍቱሕ ክምሰል ዐላ ወ1745 መጃግሪት ሽቁል ክምሰል ረክበው ወድሐ። እት ደንጎበ ሰይድ ስዩም ለፈርዕ እግል ዐስር መሻክል እቅትሳድ ወእጅትማዕየት ለበን ለትፈናተየ አዋልድ አንሳት እግል ክል ምነን ከእብ ዐውል 10,000 ናቅፋ አትሐደራ። ለእግል 1677 ደረሳይ ህዬ ናይ ምህሮ ደፍዕየት ወኩሉ ለለአትሐዜ ክምሰል ተሀየባ አትአመራ። መደት 11 ሳምን ለአተላሌት ትልህያ ሳምን ርያደት ቅዋት ድፋዕ ዲብ መዲነት ባርንቱ ተመት። እተ መዲነት ባርንቱ ለገብአት ዓደት ህዬ፣ ለቅያዳት ዴሽ፣ መስኡሊን አቅሊም ወምዴርያት ለክምሰልሁመ ውቁላም ቅያደት ዴሽ ወብዕዳም ለሐድረው በርናምጅ እብ አሽዓር፣ ዕፌ ፈን ወዓዳት እተ ክምሰልሁመ ሂበት ጀዋይዝ ለተሌት ዓደት ተ ለዐለት። መስኡል አትፋዝዖት ወሐብሬ ቅያደት ምውዳቅ ጸሓይ ተለንተ ዳንኤል ዮሴፍ ዲበ አስመዐያ ከሊመት፣ ለ77 አምዕል ለአተላሌት ሳምን ትልህያ ኩበሪት እገር፣ ባስኬትቦል፣ አትሌቲክስ ወተንሺል ለአትከምክም ክምሰል ዐለት ሐበራ። ለትረአ መካስብ ወተሐድያት እበ ከስስ ህዬ ተለንተ ዳንኤል፣ እብ ፍንቲት ዲብ ገሌ ፍረቅ ለትረአ አደጎት ወኢመትከምካም ሕዳን መትላማድ እተ ክምሰልሁመ፣ ብንየት ተሕትየት ምን አግደ መሻክል ክምሰል ዐለ አብርሃ። እተ መናሰበት ዲበ ገብአት ትልህያ ኮበሪት እገር ናይ ውላድ ፈሪቅ ላልምባ ፈሪቅ ዱታ እንደ ቀልባ ካስ ወመዳልየት ደሀብ ነስእት ሀላ። ምን ፍረቅ አዋልድ ህዬ ላልምባ ህላል እንደ ቀልባ አወላይ ፈግራ። ዲባ ጅንስ ርያደት ለአብዕድመ እብ ደረጀት ፍረቅ ወአፍራድ ለተዐወተው ጀዋእዝ ተሀየበው። እት ምዴርየት ዔላ በርዕድ ለህሌት መድረሰት ምግባይት ወካልኣይት ደረጀት ሕድሪ፣ እብ ሰበብ ሪም ልትርኤ ለዐለ አትካራም ደረሳ ዲብ ምግባይት ደረጀት እንዴ ከርዐት፣ እት መሻረከት ወአተላላይ ደረሰ ዶር ዐቢ ቀድም ክም ህሌት ተሐበራ። ሙዲር ለመድረሰት መምህር ወልደስላሴ ገብረየሱስ እብ ጀህቱ፣ እግል ኤሪና ዲበ ሀበየ ሐብሬ፣ ለመድረሰት ምን ደቂ ዐንዱ፣ ደንበ ሀብተጼን፣ ዋስዳምባ፣ ጉሽ ወሐዲሽ ዐዲ እግል ለመጽኦ ደረሳ በክት ፋትሐት ክምሰል ህሌት ሸርሐ። እትሊ ወክድ እለ 420 ናይ ምግባይት፣ 244 ህዬ ናይ ካልኣይት ደረጀት ደረሳ፣ ብዓመት 664 ደረሳይ እግሎም ክድመት ተህይብ ክምሰል ህሌት እንዴ ሐበረ ህዬ፣ ደረሳ እብ ሓለት ሐርስ ወርዕዮ ለሳድፎም መታክል እግል ልርሄ ሰዳይት ምህሮ ክምሰል ገብእ እግሎም እንዴ ሐበረ፣ መዓወነት ሸዐብ ወመስኡሊን እዳራት ደዋይሕ ሐመዳ። ደረሳ እብ ስማዕ፣ ረአይ ወፍዕል እግል ልድረሶ አህምየት ምህሮ ኦድዮ ቪጅዋል ዋቅታ ክምሰልቱ ለሐበረ መምህር ወልደስላሴ፣ ጣቀት ጸሓይ እንዴ ዳሌት ለወራት እግል ትሰርገል ልትከደም ክም ሀለ ሐበረ። እት ምዴርየት ሰንዐፈ እዳረት ደዋይሕ መነኩሰይቶ ለህሌት ዕያደት ዲብ ረአስለ ተህይቡ ከደማት ፈህም ምጅተማዕ ዲብ ዳፍዖት ሕማማት ወዐዋዲ ዴራይ እግል ሊዚድ ላልትሐመስ ሽቁል ሰርግል ህሌት። መስኡል ለመርከዝ ዓፍየት ሴድያይ ነርስ ሳልሕ መሐመድ ዲብ ለሀበየ ሐብሬ፣ ለዕያደት ምን ወክድ ዲብ ወክድ ምስላ ተአመጽኡ ለህሌት ዐቦት መትናፋዕ ሸዐብ ልትወቀል ክምሰል ሀላ እንዴ ሐበራ፣ ዲብ ደገጊት ረዪም ዲብ ልትሐረኮ ላልሰርገል በርናምጅ ፍድኢት ወአትፋዝዖት እት ደማን ዓፍየት ፍገሪት ሰኔት ትትረከብ ምኑ ክም ህሌት አፍሀማ። እት ከደማት ወሊድ ፍድኢት መዓያ ለአሳሰ ነዳፈት ድዋር ለህሌት መሻረከት ወመትናፋዕ እንዴ ተሐፈዛ፣ እተ ከደማት ለብዕድመ ክእነ ላትመስል ፍገሪት እግል ትትረከብ ጅሁድ ገብእ ክምሰል ሀላ ለሐበረ ነርስ ሳልሕ፣ ዋልዴን ዲብ አጀኒቶም ለገብአት እሻረት ሕማም ዶል ልርኡ አጊድ እግል ዲብ ሕክምና ልንስዎም ወደዋሆም እብ ዋጅብ እግል ልሆቦም ክምቦም አፍሀማ። መትነፍዐት እብ ጀህቶም ለዕያደት ፈህሞም ዲብ ሕክምና እግል ልዕቤ እበ ትወዲ ለህሌት አትፋዝዖት ወመሓደራት ዛህረት ሕማማት ዲብ ነቅስ መጽእ ክምሰል ህሌት እንዴ ሐበረው፣ ለሀለ መጋድዕ እግል ልትመም እግሎም ተሐሰበው። ዕያደት መነክሰይቶ ዲብ እዳራት ደዋይሕ መነክሰይቶ ሩባ ናጻ ነደወ እግል ለህለ 14 ደገጊት ከደማት ፍድኢት፣ መታብዐት ዐመሲ፣ ፈሐስ፣ መታብዐት ዓፍየት አጀኒት፣ ራድኢት ሻፍገት፣ ዐመሲ ለጸንሐ ዲቡ ወዓም ከደማት ሕክምና ተህይብ። ከሓይሳም ወሓይሳት መታቅብላትና እስክ እለ ለታብዐኩም አክባር ቀበት ዐድ ቱ ለዐለ ሐቆ ለመትዐደይትዬ በአክባር ካርጅ እግል ነአቅብለኩም ቱ። ማሊ፣ ቡርኪናፋሶ ወኒጀር ዲብ ናይ እቅትሳድ መነዘመት ድወል ምውዳቅ ጸሓይ አፍሪቃ እግል ለአቅብላ ኤኮዋስ ለአትቀደመት እተን ጠለብ እብ ድግማን ነክረያሁ። ሰለስ ለደውለት ዲብ ወርሕ ጃንዋሪ ናይ ሰነት 2024 እዲሆተን ምና መንጠቀት ምና ናይ እቅትሳድ ክምሰል ሰሐበያ ለልዘከር ቱ። ለድወል ኤኮዋስ እብ ዐገል ፈረንሳ ገይስ ክምሰል ጸንሐ እንዳ አትዐገበያ ለነስአያሀ ምስዳር ፈጊርመ ክም ኢበድላሀ አከደያ። ለመነዘመት ዲብ ሐልፈ ሳምን ዲብ ናይጄርያ ዲበ ገብአ ወዕላ ቀራረን እብ ሐዲስ እግል ልግንሐ ናይ ስስ ወሬሕ ወቅት ክምሰል ሀበተን ልትአመር። ኤኮዋስ ዲብ ቡርኪናፋሶ፣ ኒጀር ወማሊ ሐቆለ ገብአ እንቅላባት ምስል ድወል ምውዳቅ ጸሓይ እንዴ ባጥረት፣ እተ ድወል ማኔዕ ሰበት ቀረረት ዕላቀተን ምስላ መነዘመት ክምሰል እኬት ተቃሪር ለሐብር። ሩስያ ወኢራን ዲብ ወርሕ ጃንዋሪ ሰነት 2025 ናይ ዐስከርየት ወአምን ለትከምክም ናይ እስትራተጅየት ወመዓወነት እትፋቅየት እግል ልፈርማ ክምሰልተን ሐበረያ። ለእትፋቅየት ዲብ ጠወሮት ዕላቀት ክልኤ ለደውለት ምዕራፍ ሐዳስ ክምሰል ከስት ውዘራእ ካርጅየት ዲበ አፍገረው ሸርሕ አትአመረው። ለእትፋቅየት ዲብ መጃላት ጣቀት፣ ስናዐት፣ ፍጥር፣ መዋሰላት ወሐርስ ለትገብእ መዓወነት ለትአፋይሕ ክምታመ ተሐበራ። ሕኩማት ሩስያ ወኢራን እትፋቅየተን እግል ልፈርማ ዲብ መአንበት ናይ እለ ሰነት እለ ክምሰል ትፋሀመያ ተቃሪር ለሐብር። እሊ ክእነ ዲብ እንቱ፣ ወቁል ወፍድ ሩስያ ዲብ ዮም 23 ዲሰምበር ዲብ ኢራን ዝያረት እግል ሊዴ ምስል ርኢስ መስዑድ ፔጀሽኪያን ዲበ ወደየ ህድግ ሸርሐ። ለህድግ ዲብ ፈዓልየት ሐቆል ሳምኖታት ሑድ ላትትፈረም ኢትነት ህሌት እትፋቅየት እስትራተጅየት ለረከዘት ክምሰል ዐለትመ ተአመረ። እቅትሳድ ብሪጣንያ ዲብ እለ ሰነት እለ ለሰተተት ዐቦት እግል ልሰጅል ሰበት ኢቀድረ ዲብ ሕኩመት ለዐድ ሸቀላት ክሉቅ ሀላ። ሕኩመት ብሪጣንያ እቅትሳድ ዐዳ ዲብ ሰነት 2024 እብ ዝያድ 1 ምእታይት እግል ልዕቤ ክም ቀድር ቱ ዲብ መአንበት ናይ እለ ሰነት ወግም ለዐለ እግላ። ምናተ ዲበ አወላይ ወካልኣይ ርቡዕ ናይ እለ ሰነት እለ እብ 1.1 ምእታይት ክምሰል ዐባ ወእተይ ዓም ወጠኒ ብሪጣንያ ህዬ ዲብ ሳልሳይ ወራብዓይ ርቡዕ እግል ልሰጅላ ለዐለት እግሉ ዐቦት ክም ኢሰጀላ ተሐበራ። እቅትሳድ ለዐድ ዲብ ሰነት 2025መ ለትትሀደግ ዐቦት እግል ለርኤ ክምሰል ኢቀድር ሰብ መቅደረት ለመጃል ወግሞም እንደ ሀበው፣ ዲብ ደረጀት መጀማድ እግል ኢልትከሬመ ፈርሀቶም ሻርሓም ህለው። ሕኩመት ብሪጣንያ እቅትሳዳ እግል ተአትሐሶስ ትነስኡ ለጸንሐት ምስዳራት ፍገሪት ክም ኢትረከበት ምኑ ተቃሪር ለሐብር። እት ብሪጣንያ ዲብ አሳሲ ጠለባት መናበረት እብ ዓመት ነብራ ወብትሮል ህዬ ፍንቲት ትትርኤ ለሀለ ቀላ፣ ዲበ ሐልፈየ 45 ሰነት ለትወቀለ ክምሰልቱ ተቃሪር ለአፍህም። ከገድም ሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ ለአክባር እንዴ ደገምና ንሳረሕ ምንኩም። ዲብ ከለብ ከዛናት ሐዲስ እንዴ ሸቃ ደሐራ። እት አቅሊም ጋሽ በርካ ጌማም ወራት ምህሮ እግል ዐባይ ገብአ። እት አቅሊም ምግብ ወራታት መንገፎ እጅትማዕየት ለልትሐመድ ክምሰል ዐለ ትሸርሐ። ማሊ፣ ቡርኪናፋሶ ወኒጀር ሊከ ኤኮዋስ ክም ነክረያሀ ተሐበራ። ሩስያ ወኢራን ዕላቀተን እስትራተጅየት እግል ለአተርደ ለአሰደ እትፋቅ ወደያ። ብሪጣንያ ሀጎጋይ እቅትሳድ ሳድፋ ክምሰል ሀላ ልትሀደግ ሀላ። ካገድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ እትምማም ህሌና ምስላ ተሌ በራምጃትና ወቅት በኪት ወስዒድ ንተምኔ።